ສະຫວັດດີຄັບທຸກຄົນ. ອັນນີ້ກໍຈະເອົາເນື້ອເປື່ອຍຂຶ້ນມາແຕ່ງກ່ອນທຸກຄົນ. ຂຶ້ນມາແຕ່ງມາຫັ່ນແລ້ວເນາະ. ເພື່ອຫຍັງ? ເພື່ອໃຫ້ເນື້ອເປື່ອຍມັນເປື່ອຍເລັວທຸກຄົນ. ຄັນເຮົາຂຶ້ນມາແຕ່ງມາຜ່າ ເນື້ອມັນຊິເປື່ອຍເລັວ. ເພາະວ່າວານນີ້ເນື້ອເປື່ອຍເປື່ອຍບໍ່ທັນລູກຄ້າ. ມື້ນີ້ເຮົາຕ້ອງຕຽມພ້ອມໄວ້ໃຫ້ພ້ອມເລີຍມື້ນີ້. ເນື້ອເປື່ອຍຕ້ອງເປື່ອຍໃຫ້ທັນລູກຄ້າຕອນທ່ຽງເນາະທຸກຄົນ. ເພາະວານນີ້ຕອນທ່ຽງລູກຄ້າມາບໍ່ໄດ້ກິນເນື້ອເປື່ອຍເລີຍ. ວານນີ້ກໍຕ້ອງຂໍໂທດລູກຄ້າຫຼາຍໆເນາະ. ມື້ນີ້ມາເລີຍທຸກຄົນ ໄດ້ກິນແນ່ນອນເນື້ອເປື່ອຍ ຕຽມພ້ອມໄວ້ແລ້ວ. ຕົ້ມໄປເປື່ອຍສົດໆໃໝ່ໆເລີຍ. ຕົ້ມໄວ້ຫຼາຍເລີຍ ເປັນກະລະມັງເລີຍນີ້. ພໍເຮົາຕົ້ມໄດ້ຈັກພັກໜຶ່ງ ເຮົາຕ້ອງເອົາຂຶ້ນມາຫັ່ນເນາະທຸກຄົນ. ຂຶ້ນມາແຕ່ງແຍກຊິ້ນສ່ວນເນາະ. ເພາະວ່າຊິ້ນໃດມັນເປື່ອຍເລັວ ຊິ້ນໃດມັນເປື່ອຍຊ້າ ເຮົາຕ້ອງແຍກອອກ. ເພາະວ່າເວລາເຮົາຕົ້ມ ມັນຊິໄດ້ຮູ້ວ່າອັນໃດເປື່ອຍຊ້າເປື່ອຍເລັວເນາະທຸກຄົນ. ອັນເປື່ອຍກ່ອນເຮົາກໍເອົາຂຶ້ນມາກ່ອນ ອັນເປື່ອຍຊ້າເຮົາກໍຕົ້ມໄວ້ກ່ອນ. ຄັນເຮົາບໍ່ແຍກອອກ ອັນທີ່ມັນເປື່ອຍກ່ອນ ດຽວມັນຊິເລະເນາະທຸກຄົນ. ຮ້ານກ໋ວຍຕຽວເນື້ອ ກ໋ວຍຕຽວໝູນາຍສຳເລັດ ແວະມາລອງມາຊິມໄດ້. ຮ້ານເປີດ 8 ໂມງຮອດ 2 ທຸ່ມ ຢູ່ນະຄອນປະຖົມເນາະທຸກຄົນ. ຢູ່ໃກ້ກັບແມັກໂຄນະຄອນປະຖົມເລີຍ ຫ່າງຈາກແມັກໂຄປະມານ 300 ແມັດ. ເປັນຮ້ານກ໋ວຍຕຽວເນື້ອ ກ໋ວຍຕຽວໝູນ້ຳຕົກເນາະທຸກຄົນ. ບໍ່ວ່າຊິເປັນພວກກະເພົາ ເຂົ້າມັນໄກ່ ຮ້ານເຮົາກໍມີ. ແວະມາລອງມາຊິມໄດ້. ຮ້ານເປີດ 8 ໂມງຮອດ 2 ທຸ່ມ. ຮ້ານກ໋ວຍຕຽວເນື້ອ ກ໋ວຍຕຽວໝູນາຍສຳເລັດ. ເນື້ອເປື່ອຍເຮົາຕົ້ມສົດໆໃໝ່ໆເລີຍ ເພາະວ່າມາວານນີ້ເນື້ອເປື່ອຍເປື່ອຍບໍ່ທັນລູກຄ້າເນາະ. ມື້ນີ້ເຮົາກໍຕ້ອງມາຕຽມພ້ອມໄວ້ໃຫ້ດີເລີຍ. ລູກຄ້າມາຈະບໍ່ໄດ້ກິນເນື້ອເປື່ອຍອີກ. ມາສອງມື້ບໍ່ໄດ້ກິນເນື້ອເປື່ອຍນີ້ ລູກຄ້າບໍ່ຢາກມາມື້ທີສາມເລີຍໃດ໋. ເພາະສະນັ້ນເຮົາຕ້ອງບໍ່ໃຫ້ມີມື້ທີສອງ. ເຮົາຕ້ອງຕຽມພ້ອມໄວ້ໃຫ້ຄົບເລີຍ. ພວກເນື້ອເປື່ອຍເອັນແກ້ວ ເຮົາຕ້ອງຕຽມໄວ້ໃຫ້ພ້ອມເນາະທຸກຄົນ. ແວະມາລອງມາຊິມໄດ້.